ລູກຜູ້ຊາຍບໍ່ໄດ້ໃຫຍ່ໄດ້ເພາະອາຍຸເພີ່ມຂຶ້ນ, ແຕ່ໃຫຍ່ເພາະມີຜູ້ໃຫຍ່ຄອຍເຕືອນໃນວັນທີ່ເຮົາຫຼົງທາງ. ປະທຸມທານີໃຫ້ໂອກາດຜົມສ້າງຕົວ, ອີສານໃຕ້ໃຫ້ເຫດຜົນທີ່ຜົມຢາກກັບໄປ. ລະຫວ່າງທາງ, ຜົມໂຊກດີທີ່ມີລຸ້ນພີ່ຫຼາຍໆຄົນຄອຍບອກ, ຄອຍເຕືອນ. ໃຈເຢັນໆເດີ້, ຢ່າໃສ່ອາລົມເດີ້, ຮັກສາຄຳເວົ້າເດີ້, ຮັກສາຄວາມໜ້າເຊື່ອຖືເດີ້. ມື້ນີ້ ຜົມເຖິງໄດ້ເຂົ້າໃຈວ່າເຄຣດິດຂອງຄົນສຳຄັນກວ່າເຄຣດິດໃນທະນາຄານ. ຄົນທີ່ໜ້າເຄົາລົບທີ່ສຸດບໍ່ແມ່ນຄົນທີ່ເກັ່ງທີ່ສຸດ, ແຕ່ຄືຄົນທີ່ພໍເຮົາສຳເລັດແລ້ວ, ເຮົາຍັງຢາກຍົກມືໄຫວ້ຄືວັນແລກໆ. ຄວາມສຳເລັດທີ່ແທ້ຈິງບໍ່ແມ່ນມື້ທີ່ຄົນທັງໂລກຍອມຮັບເຮົາ, ແຕ່ຄືວັນທີ່ເຮົາເຕີບໂຕຂຶ້ນແລ້ວ, ຍັງມີຜູ້ມີພະຄຸນຍັງຍິ້ມ ແລະ ພູມໃຈໃນໂຕເຮົາໄດ້ຄືເກົ່າ. ປະທຸມທານີຄືທີ່ທີ່ຜົມສ້າງຕົວ, ອີສານໃຕ້ຄືທີ່ທີ່ຫົວໃຈຂອງຜົມຢູ່. ມື້ນີ້ຜົມຈຶ່ງຝຶກຝົນຕົວເອງຊຸມື້ ເພື່ອມີຄວາມຮູ້, ມີທຸລະກິດ ແລະ ມີອິດສະຫຼະພາບ, ຊິໄດ້ດູແລພໍ່ແມ່ເຮົາ ແລະ ຜູ້ມີພະຄຸນ ໃນວັນທີ່ທ່ານຕ້ອງການເຮົາທີ່ສຸດ.